ຈະເປັນແຄນເຊີຕາຍເບິດແລ້ວ. ອາເມລິກາໄມ່ໃຫ້ຄົນລາວເຂົ້າປະເທດ ກະຕົວເອງທຳຕົວເອງເດ້. ຄົນລາວເຂົ້າປະເທດອາເມລິກາ ໄປແລ້ວເອົາທຸງກາເດືອນໄປເຜີຍແຜ່ ແລະ ໄປຂົ່ມຂູ່ອົບພະຍົບໃນອາເມລິກາ. ເປັນຫຍັງເຂົາຈັ່ງບໍ່ໃຫ້ເຂົ້າ? ຮູ້ສຶກບໍ່? ຄົນລາວໄປພຸ້ນກໍໄປສະແດງທຸງກາເດືອນເພິ່ນ ໄປສະແດງອຳນາດເພິ່ນ ໄປແຊກແຊງຄົນລາວໃນອາເມລິກາ. ແລ້ວເຈົ້າຢາກເຂົ້າໄປຫຍັງອາເມລິກາ? ອາເມລິກາເຂົາບໍ່ເຫັນຢາກມາຢູ່ປະເທດລາວເຈົ້າ. ນີ້ຕ້ອງຄິດເດ້. ຖ້າເຈົ້າຊັງອາເມລິກາຊິໄປເຮັດຫຍັງ? ເຈົ້າດ່າອາເມລິກາ ເຈົ້າກຽດຊັງອາເມລິກາ. ດັ່ງນັ້ນ ອາເມລິກາມີຄວາມສຳຄັນແນວໃດກັບເສລີພາບ ແລະ ປະຊາທິປະໄຕ? ຄຳຖາມມື້ນີ້ ຂ້າພະເຈົ້າວ່າສຳຄັນເຫຼືອເກີນ. ອາເມລິກາມີຫຼາຍຢ່າງທີ່ມັນດີ ທີ່ຄົນໄດ້ປະໂຫຍດ ທັງຄົນໄທຄົນລາວລະໄດ້ປະໂຫຍດຈາກອາເມລິກາ. ໄປແລ້ວມາຢາກກັບ ຢາກໄປຢູ່ເລີຍ ຢາກໄປເປັນຕຳຫຼວດ ຢາກໄປເປັນທະຫານ ຢາກໄປເປັນຂ້າລາຊະການ. ນີ້ ວ່າຈັ່ງໃດວິໄສ? ຖາມວ່າຄົນໄທໄດ້ປະໂຫຍດຈາກອາເມລິກາໄໝ? ໂດຍໄມ່ໄດ້ທຳອະໄລນະ ຫາຜົນປະໂຫຍດຈາກເຂົານັ້ນ ຈາກກູເກີນ ຈາກຢູທູບເຂົານັ້ນ ໄດ້ບໍ່? ໄດ້. ຖາມວ່າຄົນພວກນັ້ນໄດ້ຂອບໃຈອາເມລິກາບໍ່? ບໍ່ໄດ້ຂອບໃຈເລີຍ. ບໍ່ໄດ້ຕອບສະໜອງເຂົາເລີຍວ່າ ຂອບໃຈເດີ ເຈົ້າໃຫ້ທາງຫາກິນຂອງຂ້ອຍນີ້ ບໍ່ໄດ້ເວົ້າ. ແມ້ແຕ່ລຸງນີ້ຍັງໄດ້ຄ່າກາເຟທຸກວັນຢູ່ນີ້ ບາງມື້ກໍໄດ້ທຸກມື້ ຈາກບໍ່ເຄີຍມີມາກ່ອນໃນປະຫວັດສາດເດ້. ບໍ່ເຄີຍມີປະຫວັດສາດໃດທີ່ວ່ານັ່ງເວົ້າກັນແລະໄດ້ກາເຟມານີ້ນະ. ແຕ່ມາມີອາເມລິກາເຮັດອັນນີ້ຂຶ້ນມາ ເຮັດກູເກີນ ເຮັດຢູທູບຂຶ້ນມານີ້ນະ ເຮັດເຟສບຸກຂຶ້ນມານີ້ ໄດ້ຄ່າກາເຟໄດເຣັກເລີຍ. ລຸງກໍງຶດຢູ່ໃດ໋ ຢ່າວ່າບໍ່ງຶດໃດ໋. ອາເມລິການີ້ໃຈກວ້າງໃດ໋ ຄົນອາເມລິກາກໍໃຈກວ້າງ. ເຫັນບໍ່ລະ? ເຂົາໃຫ້ໃຊ້ຢູທູບເຂົາ. ທີ່ແນ່ໆ ມີຮູບປັ້ນເສລີພາບສູ່ຄົບເພີງ ໝາຍເຖິງແສງສະຫວ່າງ. ແມ່ນ ນະລົງ. ແມ່ນ ລິງນ້ອຍເນາະ. ດັ່ງນັ້ນ ອາເມລິກາມີຄວາມສຳຄັນກັບເສລີພາບແນ່ນອນ ກັບປະຊາທິປະໄຕແນ່ນອນ. ລຸງຂໍຖາມແດ່ ພວກນາຍພັກລັດ ຄືມີແຕ່ຄົນໜ້າຄືຫວຽດ? ເອົ້າ ກໍຍັງວ່າແກ້ວບໍ່ແມ່ນຫວຽດ. ມັນແກ້ວ ມີແຕ່ແກ້ວເບິດເຂົ້າມາເປັນນັ້ນ. ສະບາຍດີແກ້ວເມັກ. ພວກເຈົ້າຍັງບໍ່ເຂົ້າໃຈວ່າແກ້ວວະ? ແກ້ວເຂົ້າມາແຊກແຊງລາວ ມາເປັນເຈົ້າເປັນນາຍແທນຄົນລາວຕັ້ງແຕ່ເລີ່ມຕົ້ນ. ມັນເອົາຫົວໜ້າແກ້ວກັບບັກໄກສອນ, ບັກຄຳໄຕ, ບັກໜູຮັກ, ບັກສະໝານ ວິຍະເກດ, ແກ້ວ 100 ເປີເຊັນ 1000 ເປີເຊັນພຸ້ນພວກນີ້ນະ. ແລ້ວຊິບໍ່ໃຫ້ມັນເອົາແກ້ວເຂົ້າມາເມືອງລາວໄດ້ຈັ່ງໃດລະ ຂອງພວກມັນ? ດຽວນີ້ຄວາມພະຍາຍາມກໍຄືຈີນ ຊິປ່ຽນປະເທດໄທໃຫ້ເປັນຈີນ. ເຂົາຢາກປ່ຽນປະເທດໄທໃຫ້ເປັນຈີນ. ແກ້ວສຳເລັດແລ້ວ, ປ່ຽນລາວເປັນຈີນ, ປ່ຽນລາວເປັນແກ້ວໄດ້. ຄົນຊັ້ນສູງຈະກາຍເປັນຈີນເປັນແກ້ວໄປເບິດ. ປູ່ທຳຫ້າມຄົນລາວພະມ້າເຂົ້າອາເມລິກາ. ເຂົາຫ້າມແລ້ວ ເພາະວ່າເຈົ້າໄປສ້າງບັນຫາ. ໄປແລ້ວເຈົ້າບໍ່ຢາກກັບ. ເຈົ້າບໍ່ໄດ້ຍ້ອງເຂົາ, ເຈົ້າປໍລະປັກຕໍ່ເຂົາ, ແຕ່ເຈົ້າຢາກໄປຢູ່. ບາງຄົນໄປແລ້ວຢາກໂຄສະນາຊວນເຊື່ອອີກໃດ໋. ບໍ່ແມ່ນຜູ້ອື່ນດອກ. ຄົນທີ່ເຂົາປະກັນໄປ, ລູກຫຼານເຂົາປະກັນໄປນີ້ນະ, ກໍລຸງເຄີຍເວົ້າແລ້ວເດ້ເທື່ອໜຶ່ງນະ, ຍັງຊິມາປະເຊີນໜ້າກັບລຸງໃດ໋. ຂະໜາດວ່າເຂົາປະກັນໄປເດ້ ໂຕເອງບໍ່ມີສິດອີ່ຫຍັງ ເປັນຄົນເຂົ້າເມືອງ ເຂົ້າເມືອງຜິດກົດໝາຍ ຍັງຊິມາຕໍ່ສູ້ກັບເຮົາອີກໃດ໋. ຄວາມໜ້າດ້ານໜ້າມຶນຂອງຄົນນະ ພັກລັດລ້າງສະໝອງມັນ. ໂອ້ຍ ບໍ່ໃຫ້ເວົ້າເລື່ອງພັກລັດວ່າຊັ້ນ ບໍ່ໃຫ້ເວົ້າເລື່ອງເກົ່າເລື່ອງຫຼັງວ່າຊັ້ນ. ຂ້າພະເຈົ້າເວົ້າປະຫວັດແມ່ຂອງຂ້າພະເຈົ້ານະ ວ່າແມ່ຂອງຂ້າພະເຈົ້ານີ້ກໍດີ້ນລົນເອົາລູກເອົາເຕົ້າໜີຂ້າມນ້ຳຂອງມາ ລອດລົ້ມລອດຕາຍມາ ພໍ່ເຂົາກໍເອົາໄປຂ້າຢູ່ສູນສຳມະນາ. ຂ້າພະເຈົ້າຢາກອ່ານປະຫວັດຂອງພໍ່ແມ່ຂ້າພະເຈົ້າ. ບໍ່ໄດ້ ເພິ່ນວ່າ ບໍ່ຕ້ອງເວົ້າຂຶ້ນມາ ເພິ່ນວ່າ. ອັນນັ້ນກໍຍັງມີໃດ໋ພີ່ນ້ອງ ຄົນແບບນັ້ນກໍຍັງມີໃດ໋. ນີ້ ດັ່ງນັ້ນອາເມລິກາສຳຄັນແນ່ນອນ ຂ້າພະເຈົ້າບອກວ່າ. ມັນສຳຄັນທີ່ສຸດກັບປະຊາທິປະໄຕໃນໂລກນີ້ ກັບຄວາມໝັ້ນຄົງໃນໂລກນີ້. ຖ້າບໍ່ມີອາເມລິກາແລ້ວນະ ຖາມວ່າເຮົາຈະຢູ່ຍັງໄງ? ເຮົາຈະຖືກຈີນ ຖືກໂຊວຽດຄອບງຳໄໝ? ເຮົາຈະກາຍເປັນເກົາຫຼີເໜືອໄໝ? ກໍລຸງກໍເວົ້າແຈ້ງແລ້ວເດ້ສະ. ມື້ວານນີ້ເວົ້າແຈ້ງໃດ໋ ຂະໜາດບໍ່ໄດ້ເວົ້າຕົງດອກ ເວົ້າແຈ້ງຊື່ໆ ແຈ້ງປານຕາເວັນພຸ້ນແຫຼະ. ຖ້າຜູ້ຟັງເປັນໃດ໋ ຄັນຟັງບໍ່ເປັນກໍ. ດັ່ງນັ້ນພີ່ນ້ອງ ຄົນລາວຄົນໄທຕ້ອງຄິດ ຕ້ອງມາ ເພື່ອຊິໃຫ້ເຂົ້າໃຈວ່າອາເມລິກາມັນໃຈດີແນວໃດຫັ້ນນະ. ຖ້າໄມ່ມີອາເມລິກາ ຈີນເອົາໄປແດກໝົດ. ໃຊ່ ອັນນັ້ນຖືກ 100%. ເວລານີ້ໄທກໍເຊັ່ນດຽວ ຄົນເຈັກຢູ່ໃນປະເທດ ມີແຕ່ລູກຄຶ່ງຈີນເກືອບ 100%. ຄົນທີ່ມີທຸລະກິດ ຄົນທີ່ມີທາງຫາກິນນັ້ນ ແມ່ນເຂົາໃດ໋. ສະບາຍດີບຸດສະດີ ແມ່ນເຂົາ. ຄົນບ້ານດຽວກັນເປັນຈັ່ງໃດ? ຂ້ອຍຖາມເມຍຂ້ອຍ ລາວຄືຊິແມ່ນລຸ້ນນ້ອຍ ລາວບໍ່ຈື່ເຈົ້າ. ລາວອາດຈະບໍ່ຈື່ ຫຼືລາວຈະບໍ່ເຄີຍເຫັນເນາະ. ຂ້ອຍກໍຖາມລາວຢູ່ ຂ້ອຍເອົາຮູບໃຫ້ລາວເບິ່ງ ຮູບເຈົ້ານະ. ເອົ້າ ແຕ່ບາງເທື່ອລາວລືມເນາະ ເພາະມັນ 50 ປີແລ້ວເນາະ. ດັ່ງນັ້ນພີ່ນ້ອງ ໃຫ້ຄິດເບິ່ງວ່າອາເມລິກາສ້າງລາຍໄດ້ໃຫ້ປະເທດໄທນີ້ຫຼາຍບໍ່? ຫຼາຍເດ້ຂ້າພະເຈົ້າວ່າ. ບໍ່ໄດ້ເວົ້າເລື່ອງສິນຄ້ານະ ເວົ້າເລື່ອງ Google ເວົ້າເລື່ອງ YouTube ເວົ້າເລື່ອງ Facebook ນີ້ ລາຍໄດ້ເຂົ້າປະເທດໄທຈາກອາເມລິການີ້ເຍອະພີ່ນ້ອງ. ຮະ ພີ່ນ້ອງຄົນໄທຮູ້ຈັກໄໝ? ແລ້ວຄົນລາວທີ່ໄດ້ YouTube ຈາກນີ້ ໃສ່ອັນນັ້ນຂອງໄທນີ້ນະ ໃຊ້ຊິມຂອງໄທນີ້ ກໍໄດ້ຈາກອາເມລິກາເຍອະເໝືອນກັນ. ເຫັນບໍ່ລະ? ໄປໄລ່ເບິ່ງແມ້ ນັກສະແດງ ນັກຕະຫຼົກ ນັກຂ່າວ ລາຍໄດ້ເປັນແສນເປັນລ້ານ. ນີ້ ຕ້ອງຄິດເບິ່ງໂລດພີ່ນ້ອງ. ດັ່ງນັ້ນທ່າອ່ຽງ ເຂົາກໍເປັນທ່າອ່ຽງແບບນັ້ນແຫຼະ. ດັ່ງນັ້ນເປັນຫຍັງເຂົາຈັ່ງໂຈມຕີແຕ່ອາເມລິກາ? ລາຍໄດ້ເຂົາບໍ່ສົນ ເຂົາອິກນໍ. ລາງເທື່ອຂ້າພະເຈົ້າກໍຍັງຄິດວ່າຢາກໃຫ້ຢູທູບລົງໂທດປະເທດທີ່ຕໍ່ຕ້ານມັນນີ້ນະ ປິດເລີຍ ປິດບໍ່ໃຫ້ກູເກີນນີ້ໄປໃຊ້ ບໍ່ໃຫ້ໃຊ້. ຂະໜາດ GPS ກູເກີນຂອງເຂົານະ ໃຊ້ຟຣີຂອງເຂົານະ ຍັງບໍ່ຂອບໃຈເຂົາເລີຍ. ເຂົາສັ່ງເຮົາຄິດຜິດ ເຂົາສັ່ງເຮົາ ເຂົາຄິດຜິດ ແມ່ນ ເຂົາສັ່ງອາເມລິກາ. ແຕ່ວ່າໄດ້ກິນຂອງອາເມລິກາ. ບາດນີ້ຫວຽດນາມຊັງອາເມລິກາແຕ່ກ່ອນ, ມາບາດນີ້ຂາດອາເມລິກາບໍ່ໄດ້. ຫວຽດນາມບິນຂໍເຈລະຈາດ່ວນ, ຂໍຕໍ່ລອງ, ຂໍຊື້ເຄື່ອງບິນໂບອິງ, ຂໍສົ່ງສິນຄ້າ, ຂໍລົດ 10%, ຂໍ 20%. ຈີນ ດຽວນີ້ເລື່ອງ China Plus One ຫັ້ນນະ, ໝໍທີ່ໂຄສະນາ China Plus One ຫັ້ນນະ ງຽບໄປໄດ໋ດຽວນີ້ນະ. ນີ້ ເປັນແບບນັ້ນ. ສັງວານ ຄັບ ຮູ້ຈັກ ຮູ້ຈັກ ລຸງຮູ້ຈັກ ລຸງເຂົ້າໃຈນະ ລຸງເຂົ້າໃຈນະ. ດັ່ງນັ້ນພີ່ນ້ອງ ໃນຕອນນີ້ ອ້າຍຈີນຂົນຍ້າຍໂລງງານ ເພິ່ນວ່າ China Plus One. ຄວາມໝາຍ China Plus One ຂອງເພິ່ນ ໂຄງການຂອງພວກເພິ່ນໂຄສະນາກັນຢ່າງໃຫຍ່ນະ. ຈີນລາວ, ຈີນຫວຽດນາມ, ຈີນໄທ, ອັນນັ້ນແມ່ນໂຄງການ China Plus One ຂອງເຂົາເດີ້. ເປັນແຜນການລັບ, ເປັນແຜນການກິນລວບ China Plus One ຫັ້ນນະ. ສຸດທ້າຍແລ້ວແຜນການ China Plus One ແມ່ນຫຍັງ? ຊິໄປເອົາໂຄຕາຂອງປະເທດນັ້ນສົ່ງອອກ. ຊິໄປເອົາໂຄຕາປະເທດນັ້ນສົ່ງອອກ. ໃນເມື່ອວ່າໂຄຕາຂອງຫວຽດນາມ ອາເມລິກາບອກວ່າ ສິນຄ້າຈີນມາແປງໂສມຢູ່ໃນຫວຽດນາມນີ້ນະ ບໍ່ແມ່ນເຈົ້າຜະລິດ, ແມ່ນຂອງຈີນຜະລິດສົ່ງອອກ. ຫວຽດນາມຕົກສະເຫງົ້, ອາເມລິກາປິດ ໃຫ້ເຈົ້າແກ້ໄຂດ່ວນ. ອາເມລິກາຮູ້ທັນ. ທ້າວຈີນໄປບໍ່ລອດ, ລົງທຶນໄປມະຫາສານ, ຄໍຕົກແຕວແຫງ່ວທ້າວຈີນ. ຕ້ອງກັບຄືນໄປເມືອງຈີນ, ຜະລິດຢູ່ເມືອງຈີນ. ດຽວນີ້ຊິມາສວມສິດລາວ, ຜະລິດຢູ່ເມືອງລາວ ຊິສົ່ງອອກ. ກໍບໍ່ມີທ່າເຮືອ, ຕ້ອງໄປຫວຽດນາມ ເພາະຄ່າຂົນສົ່ງມັນສູງ. ຊິມາສວມສິດໄທ ສົ່ງອອກຈາກໄທ, ອາເມລິກາກໍຮູ້ທັນອີກ. ນີ້ ຄາຄໍຈໍລໍ ອັດສະຈັນໃຈໂອ້. ພີ່ນ້ອງເອີຍ, ກະຕ່າຍກິນໝາກຂາມປ້ອມ ພັດໄປຄາຄໍມັ່ງ, ມັ່ງບໍ່ຂີ້ ສາມມື້ກະຕ່າຍຕາຍ ພີ່ນ້ອງເອີຍ. ຄັນວ່າຟານກິນໝາກຂາມປ້ອມ ພັດໄປຄາຄໍມັ່ງ, ມັ່ງບໍ່ຂີ້ ສາມມື້ພັດກະຕ່າຍຕາຍ. ໃຫ້ແປເອົາເດີ້ພີ່ນ້ອງເດີ້. ຄວາມເວົ້ານັ້ນເປັນຄວາມເວົ້າບໍ່ສຸພາບປານໃດ, ແຕ່ໃຫ້ແປເອົາ. ດັ່ງນັ້ນ ອ້າຍເຈົ້າຈີນວ່າໂຕເອງສະຫຼາດ, ຢາກເປັນປໍລະປັກກັບອາເມລິກາ. ທີ່ຈິງແລ້ວອາເມລິກາເຂົາບໍ່ໄດ້ຢາກເປັນປໍລະປັກກັບຈີນໃດ໋. ເຂົາເປີດ, ການາດາກໍບໍ່ຢາກເປັນປໍລະປັກກັບຈີນ. ແມ່ນແລ້ວ, ໄປຫາແລ້ວ. ດັ່ງນັ້ນ ຂ້າພະເຈົ້າໄດ້ຍົກມື້ນີ້ວ່າອາເມລິກາສຳຄັນກັບໂລກ, ກັບຄວາມໝັ້ນຄົງ, ກັບສັນຕິພາບ, ກັບປະຊາທິປະໄຕ, ກັບຄວາມຍຸຕິທຳ ແລະ ຄວາມທ່ຽງທຳ ມີຄວາມສຳຄັນມາກຄັບ. ຖ້າໃຄໄປບອກວ່າຫັນຫຼັງໃຫ້ອາເມລິກາແລ້ວຈະໄດ້ຄວາມເປັນທຳ, ຈະໄດ້ຄວາມຍຸຕິທຳ, ຄົນນັ້ນບ້າໄປແລ້ວ. ອາເມລິກາເຂົາເປັນສາກົນ, ແຕ່ຕອນນີ້ເປັນຫຍັງທຳຈັ່ງເຮັດຈັ່ງຊັ້ນ? ທຳກໍຮູ້ຈັກວ່າ ຖ້າບໍ່ເຮັດແບບນີ້ ຈີນກໍຈະບໍ່ຮູ້ສຶກ. ທຳກໍຈຶ່ງໃຈມາດົນແລ້ວ. ແມ້ແຕ່ໄບເດັນກໍເຮັດເໝືອນກັນ, ເພາະວ່າຄົນອາເມລິກາເຂົາເປັນຄົນບໍລິໂພກຂອງຈີນ. ຄົນບໍລິໂພກມີສິດເດ້ພີ່ນ້ອງ. ເໝືອນດັ່ງເຮົາໄປລູກຄ້າໄປຮ້ານຄ້າ, ເຮົາໄປເຂົ້າຮ້ານອາຫານ, ຖ້າຮ້ານອາຫານນິໄສບໍ່ດີກັບເຮົາ, ເຮົາກໍຈະບໍ່ກິນ.